ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། གླེ་རྫོང་ངི་ནང་ང་ཀོ་བིད་19ནི་ནད་པ་སོ་མ་18དེ་རིང་བིང་ཅེས་དང་མཉམ་པོ་གླེ་རྫོང་བོ་ད་ཨོ་རེནཇ་ནེ་རེཌ་ཛོན་ནི་ནང་ང་ལེབས་ཏེ་ཨིན་ནོག། ཡུལ་གང་པོའི་ནང་ང་དམག་མི་སྡེ་སོ་སོའི་ཕྱོགས་ནེ་ཀོ་བིད་19ནི་དཔའ་བོ་ཀུན་ལ་རྩི་བ་མཛད་ཅེས་ལ་སྒྲིག་རིམ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ཨིན་ནོག། ཡང་དེ་རིང་ཡུ་ཊི་ལ་དྭགས་ཀྱི་བི་ཇེ་པི་ཁྲི་པ་ཚེ་རིང་རྡོ་རྗེ་ལག་རུ་གི་ཁྲི་པའི་གོ་སའི་ཀ་ནེ་དགོངས་ཤོག་སལ་ཏེ་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གླེ་རྫོང་དཔོན་ས་ཅིན་ཀུ་མར་རི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་གླེ་རྫོང་ངི་ནང་ཀོ་བིད་19ནི་ནད་པ་སོ་མ་བིང་ཁན་ནི་སྐོར་དང་ཡང་གནས་ལུགས་སོ་མ་བིང་ཅེས་ནེ་གཞུང་ཚབ་པའི་ཕྱོགས་ནེ་ལས་སེལ་ཅི་རིགས་སྲུལ་ཅེས་ཨིན་ཏེ་སྐོར་ལ་ཞིབ་གསལ་ཆ་མཛད། ཁོང་ངི་མདང་སེམ་པལ་78ལེབ་ཁན་ནི་ནང་ནེ་སེམ་པལ་18ཀོ་བིད་19པོ་ཟི་ཊིབ་ཡང་ན་ཀོ་བིད་19ནི་ནད་འབུ་སྦྱར་ཏེ་ཡོད་ཁན་ངོ་རྟགས་སོང་སྟེ་ཡོད་ཁན་ནི་སྐོར་ལ་ཤད་ད་མཛད། སེམ་པལ་18དི་ནང་ནེ་སེམ་པལ་16སྔོན་ལ་ཀོན་ཊེན་མེནཊ་ཛོན་ཁྱབ་བསྒྲགས་ཅོས་ཏེ་ཡོད་ཁན་ཆུ་ཤོད་ཡོག་མའི་ནང་ནེ་ངོ་རྟགས་སོང་སྟེ་ཨིན་ཁན་ནི་སྐོར་ལའང་ཤད་ད་མཛད། 78 जो सैंपल्स के रिजल्ट आए हैं कल शाम को, और जिसमें से लेह डिस्ट्रिक्ट में मतलब 16 नेगेटिव और 18 पॉजिटिव केसेस आए। और ये मेजर जंप है कि मतलब बहुत दिनों से काफ़ी हमारे पास केसेस जो थे बिल्कुल भी बढ़ा नहीं और एकाएक 18 पॉजिटिव केसेस आए, जिसमें 16 केसेस जो हैं आपको ऑलरेडी जो कंटेनमेंट जोन में है चुशोत युकमा, उसमें से हैं 16 केसेस और एक लेह सिटी का केस है जो कि जांगस्ती का है और एक केस हमें आरोग्य सेतु से मिला कि आरोग्य सेतु का जो ब्लू, मतलब उस ऐप के माध्यम से वहाँ मतलब अलर्ट हुआ, फिर हमने उनका सैंपल कराया और वो पॉजिटिव निकला। तो टोटल 18 केसेस तो आज हुए और लेह डिस्ट्रिक्ट में अभी जो एक्टिव केसेस हैं वो 31, अभी जो एक्टिव केसेस हैं वो हो गए हमारे पास 20, जिसमें से दो पहले के हैं और अभी 18, यानी टोटल 20 केसेस हो गए। अब आपको पता है कि मतलब अभी एनसीडीसी हमारे सैंपल्स नहीं ले रही है क्योंकि बहुत ज़्यादा ओवरबर्डन्ड है, लेकिन हम सैंपलिंग मतलब जैसे ही लेना शुरू करेंगे, दोबारा सैंपलिंग शुरू करेंगे, बट ཨིན་ན་གསར་སྤེལ་ཚོགས་པའི་སྐབས་སུ་རྫོང་དཔོན་ནི་གླེ་རྫོང་ངི་ནང་ཀོ་བིད་19ནི་ནད་པའི་གྲངས་ཀ་རྒྱས་ཤེས་དང་མཉམ་པོ་ཨོ་རེནཇ་ཛོན་ལ་དྭགས་པོ་ད་རེཌ་ཛོན་ནི་ནང་ང་རང་བཞིན་ནེ་གྱུར་ཏེ་ཨིན་ནོག། ཡང་ཨི་བོ་དང་མཉམ་པོ་དགག་བྱ་གུན་ནི་ནང་ངའང་དམ་པོ་ཅོས་ཏེ་ཡོད་དེ་ནོག་མོལ་ཏོག། हमारे सामने ये मेजर चैलेंज आ गया है कि जहां आपका केसेस बिल्कुल ही रुके हुए थे और 10-15 दिन में एक केसेस आ रहे थे और district orange zone में था और एकाएक इतना मेजर जंप हुआ, तो now it has been, district जो हो गया, it has been classified as red. ठीक है, तो उसके कारण से हमें बहुत ज़्यादा प्रिकॉशंस लेने हैं और एडमिनिस्ट्रेशन की तरफ से रिस्ट्रिक्शंस ज़्यादा होंगी। साथ ही साथ जो भी एमएचए ने रिलैक्सेशंस अनाउंस किए हैं, वो रिलैक्सेशंस लेह डिस्ट्रिक्ट को नहीं मिलेगा। जो कंटेनमेंट जोन है, अब हम उसको चुशोत युकमा, चुशोत गोंगमा और चुशोत समा, तीनों गांव को एक ही कंटेनमेंट जोन के अंदर लेने जा रहे हैं और ड्रोन से मॉनिटरिंग होगी, पुलिस की पेट्रोलिंग भी होगी, ताकि जो भी मेजर्स हैं सोशल डिस्टेंसिंग के या फिर इन्फोर्समेंट करने के, वो सारे बहुत अच्छे से इन्फोर्स हो सकें। མཉམ་པོ་རྫོང་དཔོན་ནི་ཀོ་བིད་19ནི་འགོག་ཐབས་སི་ཕིའ་ཀོན་ཊེན་མེནཊ་ཛོན་དང་རྫོང་གང་པོའི་ནང་ཨ་རོ་གྱ་སེ་ཏུ་མོ་བཱའིལ་ཨེཔ་པེ་ཀ་རེ་ཇིས་ཊར་ཅོ་ཅེས་ཁག་ཅན་ཅོས་ཏེ་ཨིན་ཁན་ནི་སྐོར་ལའང་ཤད་ད་མཛད། आरोग्य सेतु app containment zone में अनिवार्य होगा, ये मैंडेटरी होगा, सभी के मोबाइल ऐप में होगा। और क्योंकि ये बहुत अच्छा ऐप है, जिससे हमें आज आपको पता चला कि एक केस हमें पॉजिटिव मिला और तो काफ़ी हेल्पफुल है हमारे के लिए। तो कंटेनमेंट जोन के अंदर ये मैंडेटरी होगा सभी को डाउनलोड करना। साथ ही साथ जो बाहर के लोग आ रहे हैं, चाहे वो खलसे की तरफ से आएंगे या फिर यानी जोजिला की तरफ से या फिर रोहतांग की तरफ से आएंगे हिमाचल साइड से, तो मैंडेटरी उनको डाउनलोड करना है। प्लस जो यहाँ के लोग हैं उनको भी मैंडेटरी डाउनलोड करना ही करना है। अगर हमें ऐसे केसेस आते हैं कि इन्होंने डाउनलोड नहीं किया है जानबूझकर या फिर जैसे भी, तो हम उन पे पीनल एक्शन भी लेंगे जो लॉ के अंदर मैंडेटेड है। अब उसके बाद मैं बताना चाहूँगा कंटेनमेंट जोन में कि ऑलरेडी एमएचए की तरफ से कोई भी रिलैक्सेशंस नहीं है, तो वो बहुत स्ट्रिक्टली फॉलो की जाएंगी। साथ ही साथ जो 3 तारीख के बाद गाइडलाइंस इशू की गई हैं, 3 तारीख के बाद जो गाइडलाइंस में रिलैक्सेशंस हैं, तो वो लेह के लिए बिल्कुल भी एप्लीकेबल नहीं होंगे। आप सभी का साथ चाहिए कि आप सभी लोग हमारा सहयोग करें, क्योंकि जिस हिसाब से आज मतलब एक केसेस में बढ़ोतरी हुई है, अगर ये तभी थम पाएगा जब तक हम स्ट्रिक्टली इसको इन्फोर्स नहीं करेंगे जो कंटेनमेंट मेजर्स हैं, साथ ही साथ जो सोशल डिस्टेंसिंग है या फिर प्रिकॉशंस हैं, और जब तक लोगों का सहयोग नहीं मिलेगा। मतलब ये हमारे लिए बहुत बड़ा चैलेंज है। इवन हमारे जो ऑफिसर्स हैं उनको कोई प्रॉब्लम ना हो, आज से वो भी अपना होटल में शिफ्ट हो रहे हैं ताकि वहाँ से वो काम कर सकें, कि घर में कोई प्रॉब्लम ना हो। तो मेरी आप सबसे यही अपील है कि अपने घर में रहें, अननेसेसरी बिल्कुल भी बाहर ना निकलें और जिसको किसी को भी निकलना है वो बिना पास के नहीं निकलेगा। इन्फोर्समेंट थोड़ा तेजी से और तगड़ा होगा, तो इसलिए आप सभी से रिक्वेस्ट है कि घर में ही रहें और हमारा सहयोग करें। Thank you. དམག་མིའི་སྡེ་ཚང་ཀའི་ཕྱོགས་ནས་དེ་རིང་ཀོ་ཝིད་-19ནི་དཔའ་བོ་དང་དམག་མིའི་ཁྱོག་ཐོང་གུན་ལ་རྩིས་པ་མཛད་ཅེས་ལ་སྒྲིག་རིམ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ནོག། གླེ་ནང་ང་རླུང་དམག་གི་ཕྱོགས་ནས་SNM སྨན་ཁང་དང་དམག་མིའི་ཇེ་ནེ་རལ་ཧོས་པི་ཊལ་ལ་བར་སྣང་ནས་མེན་ཏོག་འཕངས་ཏེ་ཀོ་ཝིད་-19ནི་དཔའ་བོ་གུན་ལ་རྩིས་པ་དང་དད་གུས་ཞུས་ཏེ་ནོག། གླེ་ནང་ང་རླུང་དམག་གི་ནང་ང་ངེས་ཐུབ་ངོ་སྤྲོད་ཅོ་མཁན་ཅི་ནུག་ཧེ་ལི་ཀོབ་ཊར་བརྒྱུད་དེ་མེན་ཏོག་འཕངས་ཏེ་ནོག། ཡང་གནས་ཚུལ་ནང་བཞིན་ཅི་ནུག་ཧེ་ལི་ཀོབ་ཊར་བོ་གླེ་ནང་ང་གོ་མ་ཞིག་རང་ངོ་སྤྲོད་ཅོས་ཏེ་ཨིན་ནོག། དེ་ན་ཙོགས་ལ་རྒྱ་གར་རི་ཁག་ཚང་མའི་ནང་ཀོ་ཝིད་-19ནི་དཔའ་བོ་གུན་ལ་རྒྱ་གར་རི་དམག་མིའི་ཆུ་དམག་དང་རླུང་དམག་གུན་ནས་རྩིས་པ་དང་དད་གུས་ཞུ་བ་མཛད་དེ་ཨིན་ནོག། ཡང་རླུང་དམག་གི་ཕྱོགས་ནས་ཧེ་ལི་ཀོབ་ཊར་བརྒྱུད་དེ་མེན་ཏོག་བར་སྣང་ནས་སྨན་ཁང་གུན་ནི་མདུན་ལ་འཕང་བ་མཛད་དེ་ཀོ་ཝིད་-19ནི་དཔའ་བོ་གུན་ལ་རྩི་བཀུར་མཛད་དེ་ཨིན་ནོག། UT ལ་དྭགས་ཀྱི་BJP ཁྲི་པ་ཚེ་རིང་རྡོ་རྗེ་ལག་རུ་གི་ཁྲི་པའི་གོ་ས་དང་པར་ཊི་པྲ་ཡི་མ་རི་མེམ་བར་ཤིབ་ནས་དགོངས་ཤོག་སལ་ཏེ་ནོག། འི་སྐོར་ལ་BJP ཡུལ་ལི་ལྡན་ནི་ཁྲི་པ་JP ནཌ་ཌ་ཕྱག་བྲིས་འབྲི་ཡ་མཛད་དེ་ནོག། ཁོང་ངི་ལ་དྭགས་གཞུང་མངའ་སྡེའི་གཞུང་ཚིར་པའི་ཕྱོགས་ནས་རྒྱ་གར་རི་གནས་ས་སོ་སོའི་ནང་ཁ་ཏེ་ཡོད་མཁན་བེས་པ་ནད་པ་ནད་ཞལ་པ་དང་སློབ་ཕྲུག་གུན་ལ་དྭགས་ལ་ལོག་སྟེ་ཁྱོང་ཅེས་སི་ནང་ང་ཕྲང་པོ་མ་ལུས་ས་ཨིན་ནོག་མོལ་ཏེ་ཉེས་འགལ་ཀ་ལེན་ཞིག་དགོངས་ཤོག་སལ་ཏེ་ནོག། གསར་སྤེལ་ཡི་གེ་ནང་ང་ལ་དྭགས་གཞུང་མངའ་སྡེའི་ཕྱོགས་ནས་ཁ་ཏེ་ཡོད་མཁན་མི་མང་གུན་ནི་གནས་ལུགས་དང་དཀའ་ལས་གུན་ནི་ཐོག་ག་སྣང་མེད་སོང་སྟེ་ཨིན་ནོག་མོལ་ལེན་ཞིག་ཉེས་འགལ་བཀལ་ཏེ་ཡོད་དེ་ཨིན་ནོག། ཨིན་ན་དུས་ལ་ཁོང་ངི་གླེ་དང་ཀར་གིལ་རྫོང་གཉིས་ཀའི་ནང་ང་ལ་དྭགས་རང་སྐྱོང་ཚོགས་པ་གཉིས་ཀ་རང་སྐྱོང་ཚོགས་པའི་ཁྲིམས་ནང་བཞིན་ལས་སིར་ཧྲུལ་མ་བཅུག་ག་རང་སྐྱོང་ཚོགས་པ་སྐྱིད་མེད་ཞིག་གྱུར་བཅུག་སྟེ་ཨིན་ནོག་མོལ་ལེན་ཉེས་འགལ་བཀལ་ཏོག། ཁོང་ངི་ལ་དྭགས་པ་མི་མང་གུན་ནི་རང་སྐྱོང་ཚོགས་པའི་ཚད་ཐོབ་བཅུག་ཅེས་ལ་འབད་བརྩོན་དྲག་པོ་མཛད་དེ་ཨིན་པིན་མོལ་ལེན་ཞིག་ཁོང་ངི་འི་ཐོག་ག་སྣང་མེད་རྣམ་རྟོག་ཡོད་མཁན་གུན་པར་ཊི་ཧའི་ཀ་མཱན་ལ་ཏུས་སེ་ཀ་ཤང་སྐུལ་ཏེ་ཨིན་པིན་མོལ་ཏེ་ཤད་ད་མཛད་དེ་ཡོད་དེ་ཨིན་ནོག། མཉམ་པོ་ཁོང་ངི་1948 ནས་ཕར་ལ་དམག་འཐབ་ཚང་མའི་ནང་ང་ULF དམག་མི་དང་མཉམ་པོ་དཔུང་རིག་མཛད་དེ་ཞིག་ཕྱག་ལས་མཛད་མཁན་ལ་དྭགས་པ་གུན་ལ་དབུས་གཞུང་མངའ་སྡེའི་གཞུང་ཚིར་པའི་ཕྱོགས་ནས་རྩིས་པ་མི་མཛད་ཅེས་པའི་ཀའང་སྐྱོ་མོ་མངོན་བཅུག་ག་མཛད་ཏོག། ར་ཇི་སྟཱན་ནི་ཇོདھ་པུར་རི་ནང་ཀོ་རན་ཊིན་ལ་བོར་ཏེ་ཡོད་མཁན་ཀར་གིལ་མ་ཞིག་དེ་རིང་གྲོངས་མཁན་ནི་གནས་ཚུལ་འབྱོར་ཏེ་ཨིན་ནོག། ཁོང་གྲོངས་ཤེས་པའི་ཀ་ཀར་གིལ་ལི་འགོ་སྐྱོང་རྒན་པ་ཧ་ཇི་ཨ་ནཱ་ཡད་ཨ་ལི་གྲོངས་མཁན་ནི་ནང་མི་གུན་དང་མཉམ་པོ་སེམས་གསོ་མངོན་བཅུག་ག་མཛད་ཏོག། ཡང་ཁོང་ངི་འི་གནས་ལུགས་སི་ནང་ང་འི་ནད་ཞལ་པ་གྲོངས་ཤེས་པའི་ཀ་ཐུགས་སྐྱོ་མོ་མངོན་བཅུག་ག་མཛད་ཏོག། ཨིན་ན་དུས་ལ་ཁོང་ངི་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ལ་གྲོངས་མཁན་ནི་སྤུར་ལ་དྭགས་ལ་ཁྱོང་ཅེས་ལ་གཙོ་གཞུང་ངི་སྲུང་སྐྱོབ་པའི་བློན་ཁོངས་དང་མཉམ་པོ་འབྲེལ་བོར་ཏེ་མགྱོགས་པ་ཁྱོང་ཅེས་ལ་ཞུ་བ་ཕུལ་ཏོག། ཨིན་ན་དུས་ལ་ཁོང་ངི་ར་ཇི་སྟཱན་ནི་ནང་ང་ཀོ་རན་ཊིན་ལ་བོར་ཏེ་ཡོད་མཁན་དང་ཨི་རན་ནི་ནང་ང་ཁ་ཏེ་ཡོད་མཁན་ནད་ཞལ་པ་གུན་ལ་དྭགས་ལ་མགྱོགས་པ་ལོག་སྟེ་ཁྱོང་ཅེས་ལའང་ཞུ་བ་ཕུལ་ཏོག། ཊེ་རི་ཊོ་རི་ཡལ་ཀོང་རེས་ལ་དྭགས་ཀྱི་དྲུང་ཡིག་རིག་འཛིན་དཔལ་འབར་རི་གསར་སྤེལ་བརྗོད་བྱ་ཞིག་སྤེལ་ལ་མཛད་དེ་ལ་དྭགས་པ་རྒྱ་གར་གཞན་ཁག་གུན་ནི་ནང་ང་ཁ་ཏེ་ཡོད་མཁན་སློབ་ཕྲུག་ནད་ཞལ་པ་ནད་པ་དང་བེས་པ་གུན་ལ་དྭགས་ལ་ལོག་སྟེ་ཁྱོང་ཅེས་སི་སྐོར་ལ་སྒོར་གཞིས་སོང་མཁན་དང་རྣམ་རྟོག་དང་ཐེ་ཚོམ་ཡོད་མཁན་ནི་སྐོར་ལ་ཐུགས་སྐྱོ་མོ་མངོན་བཅུག་ག་མཛད་ཏོག། ཨིན་ན་དུས་ལ་ཁོང་ངི་འི་ནད་ཞལ་པ་གུན་འི་གནས་ལུགས་གུན་མེད་མཁན་བཅོས་ཏེ་ཙམ་ཉན་ལ་དྭགས་པ་ཁ་མཁན་གུན་རང་ཡུལ་ལ་ལོག་སྟེ་ཁྱོང་ཅེས་སི་ཐོག་ག་ལས་སིར་ཧྲུལ་ཅེས་ལ་ཤུགས་རྒྱབ་པ་མཛད་ཏོག། ཁོང་ངི་ཁ་མཁན་ལ་དྭགས་པ་གུན་ནི་དོན་རྩ་བོ་ཁག་ཅན་ཐེ་ཡ་མཛད་ཅེས་ལ་ཞུ་བ་ཕུལ་ལེན་ཞིག་འི་ཐོག་ག་ལས་སིར་ཧྲུལ་ཅེས་སི་ནང་ང་ཕྲང་པོ་མ་ལུས་ན་གཞུང་ང་གཞན་ཡང་ཐབས་བརྒྱུད་དེ་ཤུགས་བཏང་ཅེས་ཨིན་མོལ་ཏེ་སྤང་བཀོད་དེ་ཡོད་དེ་ཨིན་ནོག། ལོག་ཌའུན་ནི་འི་དུས་སྐབས་ཟུར་པའི་སྐབས་སྡེ་མང་པོ་ཞིག་དང་མི་མང་པོ་ཞིག་གི་ཀོ་ཝིད་-19ནི་འགོག་ཐབས་སི་ཐོག་ག་ཅི་ཉན་ནི་རོགས་མཛད་དེ་ཨིན་ནོག། ཡང་ཨོ་ཝར་ལེནཌ་ཨེས་ཀེབ་དང་UT གཞུང་སྲུལ་པ་གཉིས་ཀའི་ཟུང་འབྲེལ་ལ་འི་དུས་པའི་ནང་ང་གླེ་དང་ཉེ་འཁོར་རི་སྒམ་ཡུལ་གུན་ནི་ནང་ང་དགོས་རིགས་ཁག་ཅན་ནི་ཅ་ལག་སྨན་དང་སི་ཊེ་ཤ་ནེ་རི་གུན་སྐྱལ་རིན་མེད་པ་རང་རང་གི་སྒོ་རྩ་སྒོ་རྩ་སྐྱལ་ལེན་ཞིག་བཏང་ཨིན་ནོག། ལྷན་རྒྱས་ལ་ཐུགས་རྒྱུས་ཡོད་འགྲོ་འི་སྡེ་གུན་ནི་ཕྱོགས་ནས་སྒོ་རྩ་ཞུས་ཏེ་མི་མང་གུན་ལ་འི་ཞབས་ཏོག་པོ་རྒྱང་ལམ་བརྒྱུད་དེ་སལ་ལེན་ཞིག་བཏང་ཨིན་ནོག། སྒོ་རྩ་སྡེའི་ཕྱོགས་ནས་འི་དུས་པའི་ནང་ང་འི་ཙོགས་སི་ཞབས་ཏོག་སལ་ཅེས་ནི་མི་མང་མང་པོ་ཞིག་ག་རོགས་ཆེན་མོ་ཞིག་ལེབ་ཨིན་ཡོད་དེ་ཨིན་ནོག། དང་སར་ཝིས་ཏང་སེ་ནོག། ཨོ་ཝལ་ཨེན་ཨེས་ཀེབ་པའི་ཕྱོགས་ནས་ཁོང་ཏེ་ནེ་ལ་ཤད་པ་ཚང་མ་ལ་ཐུགས་རྗེ་ཆེ། ཏེ་ནེ་ཨི་ཙོགས་ཌོར་ཊུ་ཌོར་ཌི་ལི་ཝ་རི་ཅོ་ཅེས་པེ་བཞག་སྟེ་ཏེ་ང་ཞ་ཙོགས་མི་གུན་ལ་མ་ཕན་ཐོགས་ཆེན་མོ་འདུག། ཏེ་ནེ་ཐུགས་རྗེ་ཆེ། ཁོང་ཡང་སྐྱར་ཏེ་ནེ་མ་ཐུགས་རྗེ་ཆེ་ཇུ་ལེ། ཨེགས་སར་ཝིས་མེན་ལིག་ནུབ་རའི་ཕྱོགས་ནེ་ཀོ་ཝིཌ་19འི་གདོང་ལེན་ཅོ་ཅེས་སི་ནང་ང་རོགས་རམ་མི་ཚུལ་ལ་རེཌ་ཀྲོས་སོ་སའི་ཊི་ཡ་སྒོར་50100 པེ་ནེ་སྦྱིན་པ་སལ་ཏེ་ཡོད་མཁན་བོ་ནུབ་རའི་ཨེས་ཌི་ཨེམ་མི་ཕྱག་ག་སྟད་ད་མཛད་དོག། ཁ་ལ་ཙེ་ས་གནས་སི་སྤྱི་འཐུས་བློ་བཟང་ཤེས་རབ་བི་དབུ་སྐྱོང་ནང་དེ་རིང་ཚོགས་པ་ཞིག་ཚོགས་ཏེ་ཀོ་ཝིཌ་19འི་འགོག་ཐབས་སི་ཕི་ཡ་དང་ཨི་ནད་ཡམས་མི་འཇིགས་པ་གུན་ནི་ནང་ང་འཇིགས་པ་གུན་ནང་ངི་ནང་ང་བོར་ཏེ་ཨལ་ཅི་སྒམ་ཡུལ་ལི་སྲུང་སྐྱོབ་དང་འབྲེལ་ཏེ་གྲོས་བསྡུར་མཛད་དོག། ཚོགས་པའི་སྐབས་ཡུལ་ལི་འགོ་པ་མངའ་སྡེའི་དབུ་སྐྱོང་དང་འཐུས་མི་ཨེན་ཨེཆ་པི་སི་འཐུས་མི་ཨ་མ་ཚོགས་པ་དང་སྒམ་ཡུལ་པ་གུན་ཐུགས་ས་མཛད་དོག། ཨིན་ན་ཐུགས་ལ་ཡུལ་ལི་ཨ་མ་ཚོགས་པའི་ཕྱོགས་ནེ་སྒམ་ཡུལ་པ་གུན་ནི་ཕི་ཡ་ཁ་ཧྲིས་དང་ས་བོན་གུན་བགོས་ཏེ་སལ་ཏོག། और इसके लिए सबसे ज्यादा साथ या सहयोग करेंगे तो हमें अपने इसी गांव के काउंसलर मिस्टर शेरप का बहुत ही हेल्प हमें मिला, क्योंकि आप सबको पता है यहाँ पे पूरा स्ट्राइक कहेंगे या पूरा बंद, पूरा लेह पूरा बंद होने की वजह से हमें मटेरियल मिलना बहुत प्रॉब्लम हो रहा था। तो हमने काउंसलर साहब के सहयोग से वो भी मुश्किल भी हमने सॉल्व कर लिया। ལ་དྭགས་ནང་པའི་ཆོས་སྐུལ་ཚོགས་པའི་ཕྱོགས་ནེ་དང་ལྕོག་ལམ་སར་དང་བོད་པའི་ཀེམཔ་གུན་ནི་ནང་ང་དགོས་འདོམས་ཡོད་མཁན་རྒན་རྒོན་གུན་ལ་བཟའ་འཐུང་ངི་ཅ་ལག་སྤེར་ན་འབྲས་པགས་པའི་ཁ་ར་དང་མར་ནག་གུན་བགོས་ཏེ་སལ་ཏེ་ནོག། ཨིན་ན་ཙོགས་ལ་ཇམ་མུ་དང་ཨུ་དམ་པུར་པ་ལེ་ནང་ང་ཁ་ཏེ་ཡོད་མཁན་ལ་པ་15ཞིག་གང་ཨིན་ན་ཚོགས་པའི་ཕྱོགས་ནེ་དགོས་རིགས་ཁག་ཅན་ནི་ཅ་ལག་གུན་བགོས་ཏེ་སལ་ཏེ་ནོག། ལེ་གོང་མའི་སྤྱི་འཐུས་དགེ་སློང་བློ་བཟང་སྙན་གྲགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་མཚན་ནི་ཀ་ཕྱག་བྲིས་ཤིག་འབྲི་ཡ་མཛད་དེ་ལེ་གོང་མའི་མི་མང་ནད་པ་དང་སློབ་ཕྲུག་གུན་རྒྱ་གར་རི་གནས་ས་སོ་སོའི་ནང་ཁ་ཏེ་ཡོད་མཁན་གུན་ལ་དྭགས་ལ་ལོགས་ཏེ་ནམ་ཁྱོང་ཅེས་ཨིན་ཏེ་སྐོར་ལ་གསལ་པོ་མཛད་ཅེས་ལ་ཞུ་བ་ཕུལ་ཏོག། ཁོང་ངི་ཁ་ཏེ་ཡོད་མཁན་ལ་དྭགས་པ་གུན་ནི་སྤྱི་འཐུས་ལ་རྒྱང་ལམ་བརྒྱུད་དེ་ལན་མང་པོ་སྐལ་ལ་སྟོན་ས་གུན་ནི་སྐོར་ལ་ཤད་ད་མཛད་དེ་ཞིག་ཁ་ཏེ་ཡོད་མཁན་མི་མང་གུན་ལ་དྭགས་ལ་ཁྱོང་ཅེས་ལ་ཁོང་ང་འདོད་དོན་མཛད་མཁན་གུན་ནི་སྐོར་ལ་ཤད་ད་མཛད་ཏོག། རམ་ཛན་ཆོས་ཅོ་ཅེས་སི་ཟླ་ཞིག་ཨིན་ནོག། ཡང་ཟླ་གང་པོ་རོ་ཟ་བཞུགས་ཤེས་གཅིག་པོ་མན་པ་ལས་ངན་གུན་ནི་ཀ་ནེ་ཡང་ཐག་རིང་ང་བཞུགས་ཤེས་ལ་བརྩོན་འགྲུས་མཛད་ད་ནོག། གཟིགས་སང་ཨི་སྙན་སྒྲོན་པོ། रमजान को इबादतों का महीना कहा जाता है। पूरे माह के रोजों के दौरान सिर्फ खाने पीने से ही परहेज नहीं किया जाता, बल्कि हर तरह की बुराइयों से परहेज भी रोजे की मंशा है। बहुत से मशहूर स्कॉलरों ने रोजे के फलसफे पर गुफ्तगू करते हुए इसकी इनफरादियत पर रोशनी डाली है। मौलाना अबुल हसन अली मियां नदवी ने लिखा है कि रमजान दरअसल एक दौर का खात्मा नहीं, बल्कि एक दौर का आगाज है। रमजान इंतहा नहीं, इब्तदा है। उन्होंने लिखा है कि रमजान सब कुछ लेकर और सब नेमतें तय करके और लपेट कर नहीं जाता, वो बहुत कुछ देकर, झोलियां भरकर और नेमतें लुटा कर जाता है। रमजान के बाद आदमी गुनाहों से जरूर हल्का होता है, लेकिन जिम्मेदारियों से गरां बार हो जाता है। जिन जिम्मेदारियों की तरफ मौलाना ने इशारा किया है, उस बारे में मशहूर इस्लामी स्कॉलर डॉक्टर मोहम्मद हमीदुल्लाह ने लिखा है कि रूह की तकमील के लिए उसकी ताकत को बढ़ाने और जिस्म को उसके ताबे करने की जरूरत है। डॉक्टर हमीदुल्लाह ने लिखा है कि उसके हुसूल के लिए भूख प्यास, जिस्मानी ख्वाहिशात से परहेज और नापसंदीदा ख्यालात और दूसरे अज़ा पर काबू रखने से ज्यादा कारआमद कोई तरीका नहीं। उन्होंने लिखा कि तकमील ज़ात का एक पहलू ये है कि हैवानी फितरत को होशमंदी और रूह के ताबे रखा जाए। मौलाना अबुल आला मौदूदी ने रमजानुल मुबारक को एक आजमाइश से ताबीर किया है, जिसका मकसद गुनाहों से बचने की काबिलियत पैदा करना है। मौलाना मौदूदी लिखते हैं कि रमजान की आजमाइश की मंशा ये है कि इंसान खुदा को आलिमुल गैब मानकर चोरी छुपे भी बुरे काम अंजाम न दे। इंसान को हर वक्त उस दिन को याद रखना चाहिए जब हर अच्छाई बुराई སྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག། ལེ་རྫོང་ངི་ནང་ཀོ་ཝིཌ་19འི་ནད་པ་སོ་མ་18དེ་རིང་བིང་ཅེས་དང་མཉམ་པོ་ལེ་རྫོང་བོ་ད་ཨོ་རེནཇ་ནེ་རེཌ་ཛོན་ནི་ནང་ང་སླེབས་ཏེ་ནོག། ཡུལ་གང་པོའི་ནང་ང་དམག་མིའི་སྡེ་སོ་སོའི་ཕྱོགས་ནེ་ཀོ་ཝིཌ་19འི་དཔའ་བོ་གུན་ལ་རྩིས་པ་མཛད་ཅེས་ལ་སྒྲིག་རིམ་སྣ་ཚོགས་ཤིག་གི་གྲ་སྒྲིག་མཛད་དེ་ནོག། ཡང་དེ་རིང་ཡུ་ཊི་ལ་དྭགས་ཀྱི་བི་ཇེ་པི་ཁྲི་པ་ཚེ་རིང་རྡོ་རྗེ་ལག་རུ་གི་ཁྲི་པའི་གོ་སའི་ཀ་ནེ་དགོངས་ཤོག་སལ་ཏེ་ནོག། ཨིན་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ཡང་ཨི་བོ་ཚང་མ་ལ་ཐུགས་སྣང་བོར་ར་མཛད། ཀོ་ཝིཌ་19འི་འགོག་ཐབས་སི་ནང་ང་མི་རེ་རེ་ཁག་ཡོད་དེ་ཨིན་ནོག། ཡང་གལ་ཏེ་མི་རེ་རེ་ཀ་ནེ་ནང་མེད་ཆ་ན་ཀོ་ཝིཌ་19འི་ནད་ཡམས་པོ་མ་འཇིགས་པ་ཅན་ཡོད་དེ་ནོག། དེ་ཕིའ་ཁྲིམས་གུན་ནི་ལག་ལེན་དམ་པོ་དང་མཉམ་པོ་མཛད། ཇུ་ལེ།